ሰላመትና ትከበቶ ትረይም ወቅሩብ እንደጋኩም በርናምጅና ትታብዑ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንዳትሌኮ አኽባር ቀድም እግልኩም ወአሰልፍ ህዬ ለዐባይ አርእሱም። ውዛረት ዐድል ወራታት አብያት ፍርድ ለከስስ ህድግ ነዘመት። እት መዲነት ዐሰብ ክዳማት እጅትማዕየት እበ ገንሕ ህድግ ገአ። እት ሙዴርየት ጋላ ነፍሒ ፍዲት አጀኒት 78 ምን ምእት በጽሐ። ግብለት አፍሪቃ ዲፕሎማሲ ናያ ምን እስራኤል ተአፈግር። ኡጋንዳ ምንዕ አምሪካ ትረአስ ዐዳ ክም ኢሻቅለ አከደት። እት ጅምሁርየት ግብለት ሱዳን አልሀሽ ሸቀላት ወደይም። አርእስ ለአኽባር ታብዖ ጸናሕኩም፣ አዜ ህዬ ዲብ ተፋሲሉ። ውዛረት ዐድል እት ፈዓልየት ሸክል ወሰልጠት አብያት ፍርድ ለለአሰኒ አዋጅ ዮም 7 ኖቬምበር ምስል መስኡሊን ወጠንያይ ቃኑን ፖሊስ ወአምን፣ መመቅረሐት አብያት ፍርድ አቃሊም ወመስኡሊን መካትብ ሐሸሞት ቃኑን ሀድገት። ወዚረት ፈውዝያ ሃሽም እተ አስመዐተ ከሊመት፣ እሊ ለልሸቀ እቡ መትነዛም አተላላይ ናይላ ቀደም እለ ለገአ ጀርቤታት ወአትሓያስ እት ገብእ፣ አተላላይ ሰዋልፍ መጅተማዕና እግል አከዶት ለሀደፉ፣ ቃኑን ምስል ዓም ቴለልና ወዐቦትና ለገይስ እንዲኢኮን፣ ምን ብዕዳም ለንትሰለፎ ክምሰል ኢኮን፣ ፈዓልየት ቃኑን እብ ዋጅብ እግል ትሰርገል ወለልትሐዘ ሀደፍ እግል ልትበጸሕ ህዬ፣ ኩሉ እብ ንዝምት ገበይ እግል ልክደም ትፈሀመት። አሰይደ ፈውዝያ እንደ አትሌት፣ እሊ ፈዓል እግል ልግበእ ርዙቅ ተጃርብ እቱ ለተአሰሰ፣ ምን ኩሉ ጅንስ ክስሐ ሳፍየት ለገአት ቅወት በሸር፣ በቃዐት ለቡ ሸክል ንዛም እዳረት፣ ክምሰልሁመ ቀዋኒን ለለሐሽም አሳስ ምስል ለአትሐዘ እት ወድሕ፣ በርናምጅ አዳልዮት ቃኑን ወፈዓልየቱ ዝያድ እግል ሓለት ከርስ ለሸርሕ እተ ታሪክ፣ ደረጀት ዐቦት እቅትሳድ፣ ወጠንያይ አውለውየት፣ ወጠንያይ ሰዋልፍ ወብዕድ እቱ እንደ ረከዘ እግል ልትሰተት ወፈዓልየቱ እግል ትትአከድ ክምሰል ወጅብ ሸርሐት። እት ውዛረት ዐድል ሙዲር ክዳማት ቃኑን አሰይድ ስዩም ተክለ እብ ተረቱ፣ አትሓያስ መትነዛም አብያት ፍርድ እበ ልብል አርእስ፣ እግል ሸክል ወሰልጠት አብያት ፍርድ እበ ከስስ እት ለትፈናተ አውካድ ፈዓል ለገአ አትሓያስ፣ ዓም አህዳፍ ወጽበጥ አዋጅ 1184 2023 ክዳማት ለልትሀየብ እተ አካናት ወየመሞት ቅወት በሸር እተ ልብል አርእስ ህድግ ገአ። መሻርከት እብ ተረቶም ፋግር ለሀለ አዋጅ ምህም ክምቱ እንደ ሸርሐው፣ እሊ ናይ ሕበር ወቀይ ፈዓል እግል ልግበእ ምዳሊቶም አከደው። እት መዲነት ዐሰብ እት መትመዳድ ክዳማት እጅትማዕየት ወመትነፍዖት ሸዐብ፣ ክምሰልሁመ እዳረት ክዳማት ወብዕድ ቅደይ እቱ ለረከዘ ህድግ ትሰርገለ። እተ እት ዮም 3 ኖቬምበር ለገአ ወዝያድ 500 ወካይል እዳራት ደዋይሕ ሙዲርየት ዐሰብ ለሻረከው እቱ ህድግ፣ እት ወጀዶት ማይ ሲቶ፣ ክዳማት ተዕሊም ወዓፍየት እበ ኦሮ እንክር፣ መትነፍዖት ሸዐብ እት መአሰሳት ወለሀለ መጋድዐት እበ ብዕደት እንክር ህዬ እበ ከስሶም መስኡሊን ተውድሕ ዋስዕ ትቀደመ እቱ። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ እብ እንክሩ፣ እተ ሐልፋ ስኒን መአሰሳት ክዳማት እጅትማዕየት እግል ልትበኔ፣ ሸዐብ ወሕኩመት ዶሮም ለአገዱ ክምሰል ጸንሐው ወለልትሐመድ ሄራር ክምሰል ሰጀለ እንደ ሸርሐ፣ ዐዳለት እጅትማዕየት ለትሳወ መትመዳድ መአሰሳት ሌጣ እንደ ኢገብእ፣ መትነፈዕት ራትዕ ወመታብዐት ክምሰል ሸምል ሐበረ። ሸዐብ ሳፊ ወሻፍግ ክዳማት እግል ልርከብ እት በራምጃት ዐማር መሻረከቱ እግል ለአዚድ፣ መካትብ ሕኩመት እብ አውለውያት እግል ልክደመ ለአትፋቀደ ሰፊር መሐመድ ስዒድ፣ እብ ፍንቱይ ምስል ሸዐብ ምን ቅሩብ ለከድመ እዳራት ደዋይሕ መስኡልየቶም እብ ዋጅብ እግል ለአትምሞ፣ ሸዐብ ህዬ ለልትረአ ነዋቅስ እት ወክዱ እት አርትዖት ተረቱ እግል ሊዴ ትላከ። ሰፊር መሐመድ ስዒድ መንታይ እት ደንጎባ እትሊ ወክድ እሊ እግል ፈዓልየት ስቱታም ለህለው በራምጃት ዐማር እብ ፍንቱይ ሄኒ እት ስን መንበሮ ሸዐብ ለቦምቱ ዶር እንደ ሸርሐ፣ ሸዐብ እት ሰርገሎም መሻረከቱ እግል ለአክድ ፋና። መሻርከት ህዬ ሕድ ለሸብህ ህድግ እብ ትሉሉይ እግል ልግባእ፣ መሕገዝ ማይ ሲቶ ሐል ዳይም እግል ልትባሰር እግሉ፣ በቃዐት ተዕሊም እግል አደቀቦት ጅህድ እግል ልግባእ፣ ክምሰልሁመ ብንየት ተሕትየት እስብዳልየት ዐሰብ እግል ወሰዖት እግል ልትከደም ለልብል አራእ ቀደመው። እት አቅሊም ምግብ ሙዴርየት ጋላ ነፍሒ ክዳማት ፍዲት አጀኒት ዝያድ 78 ምእታይት ክምሰል በጽሐ ተሐበረ። መስኡል ክዳማት ዓፍየት እታ ሙዴርየት ነርስ ምስጉን ዮሃንስ፣ እት ሐልፋ ስዕ ወርሕ ለትሰርገላ በራምጃት መርዒት ዐመሲ እበ ክስስ እተ ሀበየ ሐብሬ፣ 13 ጅንስ ሕማም እግል ዳፍዖት ርቱብ ክዳማት ፍዲት ክምሰል ለሀይቦ፣ ወምን 6 ወርሕ አስክ 5 ሰነት ለዐማሮም አጀኒት ቫይታሚን ኤ ክምሰል ሀይቦ ሸርሐ። ክዳማት ሐርስ ለለሀይብ መራክዝ ዓፍየት እት ሕምብርቲ፣ ኩትመውልዕ ወጉልዒ ክምሰል ሀላ ወመትነፈዖት እማት እብ ፍንቱይ ለልትሐመድ ክምሰልቱመ ወደሐ። ቴለል ሕማማት ቲቢ ወመላርየት ለከስስ ሄኔ ነርስ ምስጉን 10 ነፈር ሕማም ቲቢ ክምሰል ረከባቶም፣ እብ መላርየት ለሐመው 177 መዋጥን ሄነ ለ86 መታይት ናይ ሰፈር ታሪክ ለዐለ እግሎም ክምሰልቶም አተመረ። መካትብ ዐመል ወመንገፎ እጅትማዕየት እት ሙዲርያት መንደፈረ ወአምን ሐይሊ እግል ደረሳ ጉድዓም አላት ተድሪስ ሰዳይት ወደው እሎም። ለሰዳይት እት ሙዲርየት መንደፈረ እግል 21 ምስክና ዐቦት ፍክር ለብእቶም 150 ደረሳይ፣ እት ሙዲርየት እምን ሐይሊ ሄን እግል 81 ደረሳይ ቱ ለተሄበ። መስኡሊን ዐመል ወመንገፎ እጅትማዕየት እት ክልኢቱ ለሙዲርያት ፍገሪት እግል ትትረከብ ምኑ፣ ደረሳ ወዋልዴን ሕሱራም እግል ልግብኦ ወመታብዓት እዳራት ደዋይሕ እግል ሊዚድ እትፋነው። እሊ ክና እንደ ሀላ፣ መስኡል መክተብ ዐመል ወመንገፎ እጅትማዕየት ሙዲርየት መንደፈረ አሰይድ ገብርኤል ካሕሳይ እት ሀበያ ሐብሬ፣ 19 ሸባባት ጉድዓም እብ መጃላት ሰወጎት መካይን፣ ነሲጅ ወክርየት ማታኑዌላ ተእሂል ነስኦ ክም ሀለው ሸርሐ። መስኡለት መክተብ ዐመል ወመንገፎ እጅትማዕየት ሙዲርየት እምነ ሐይሊ አሰይድ አትርሐስ ሰለሙን እብ ተረታ፣ ተሓልፈ አውርሓት እግል ግዱዓም መዋጥኒን ሰዳይት ለበብስ ጋብአት ክምሰል ዐለት እንደ ሸርሐ፣ ዶር መዓያ እት ሰዳይት ግዱዓም ጀሀት እግል ሊዚድ ሄን ትላከ። ሐቆ እላ መትዓደይት ሙሲቀት ሐጫር ህዬ አኽባር ካርጅ። እስራኤል እት መንጠቀት ቀዛ ትወድዮ ለህሌት ህጁማት ትሉሉይ ለልትቃወም አክራን እታ ልትወቀል ለሀለ እቱ ወክድ፣ ጅምሁርየት ግብለት አፍሪቃ ሰፊራ ወብዕዳም ዲፕሎማሲይን ምን ተል አቪቭ ክምሰል አፍገረት አተመረት። ጅምሁርየት ግብለት አፍሪቃ፣ ግላ እስራኤል እት መንጠቀት ቀዛ ትወድዮ ለህሌት ጀራይም እብ ደቅብ ክምሰል ትትቃወም እንደ ሸርሐት፣ ለምስዳር ክምሰል ነስአት መሐብርት ህሌት። ሙጅተመዕ ዐለም እግላ እብ ሕበር ገብእ ለሀለ ህጁም እግል ልክሀሉ ክምሰል ኢወጅብ ግብለት አፍሪቃ ተአፈም። እስራኤል ትወድዮ ለህሌት ህጁማት እብ ደቅብ ለሰቀት ቻድ፣ እትለን ሰለስ አምዔላት ምን ዐድ ሰፊራ ክምሰል አፍገረት ለልትዘከር ቱ። ቀደም እላ፣ ቺሌ፣ ኮሎምቢያ ወሆንዱራስ ሱፈራህን ምን ቴል አቪቭ እት ለአፈግረ፣ ቦሊቭያ ዐላቀት ዲፕሎማስየታ ክምሰል በትከትመ ተቃሪር ለአፍህም። እስራኤል አብጠሮት ዘብጥ እግል ልግበእ ልትሰማዕ ለሀላ ሊካታት እዝን ጽምት እንደ ሀበቱ፣ እት መንጠቀት ቀዛ ትወድዮ ለህሌት ህጁማት ናይላ ትቀተለው ፍልስጢንይን ዕልቦም ዝያድ 10,000 ክምሰል በጽሐ ልትሸረሕ። አምሪካ እት ረአስ ዐዱ እግል ትንሰአ ለትቀድር ምስዳር ተጃረት ክምሰል ኢተአፈርሁ ርኢስ ኡጋንዳ ዩዌሪ ሙሴቬኒ ሐበረ። ርኢስ ሙሴቬኒ ለለሸርሐ እዳረት ርኢስ ጆ ባይደን እግል ኡጋንዳ ምነ እት ፍንገ አምሪካ ወገሌ ድወል አፍሪቃ ለሀላ ናይ ሑር ደራይብ እትፋቅ ትጃረት በህለት አጎዋ እግል ተአፍግራ ክምሰል ትቀድር ሐቆ ለሐዘረት ቱ። እግል ኡጋንዳ እብ ኪደት ሕቁቅ እንሳንየት እንደ ሸካቱ ርኢስ ጆ ባይደን እግለ ምስዳር ክምሰል ነስእ ለሐብር ለሀላ። ምናተ ኡጋንዳ እብ እቅትሳድ አርወሐታ ለትቀድር እቱ ደረጀት ባጽሐት ክምሰል ህሌት ለሸርሐ ርኢስ ሙሴቬኒ፣ አምሪካ ንየታ እግል ተአትራዝቅ ወበቃዓት ድወል አፍሪቃ እግል ተቅበብ ክምሰል ኢወጅብ ሄነ አፍሀማ። ለእትፋቅየት ትጃረት ድወል አፍሪቃ እምበል ደራይብ አስክ አምሪካ ፈርያት እግል ልንደአ ለትሰምሕ ምንማተ፣ ሽሩጣት ሲያሰት፣ እቅትሳድ ወዓዳት ለቡ ሰበት ቱ፣ ላኪን እግል እስትቅላል ወሕርየት ናይላ ድወል እት ብቆት ክምሰል ለአቴ ቱ ለልትሸረሕ። እት ጅምሁርየት ግብለት ሱዳን፣ እት ሰነት 2024 እብ ሰበብ መሻክል አምን ወጠቢዐት ዝያድ 1.6 ሚልዮን ጅና እት አልሀሽ እግል ልትከረው ክምሰል ቀድሮ መነዘመት ምጅልስ ቅራን ሐዘረት። ለዕልብ እትለ ሰነት እለ ሐድ 1.4 ሚልዮን ባጽሕ ክምሰል ሀለ ለሸርሐት ለመነዘመት፣ ለአረይ ገዋ አንፋር እግል ልትሰደው ምስዳር ሻፍገት እግል ትትነሰእ ልኡኪት ህሌት። እትሊ ወክድ እሊ እት ግዋሬ ላታ ጅምሁርየት ሱዳን ክሉቅ ለሀለ ነዓር እግለ ጋሪት ዝያድ ክምሰል ትትመክረህ ክምሰል ወደያመ መተቅብለት ናይለ ድዋር ሸርሖ። እበ እት ግብለት ሱዳን ክሉቅ ለሀለ መሻክል አምን ወጠቢዐት መላይን መዋጥኒን ናይለ ዐድ ክምሰል ትሸዕተረው ልትአመር። አርእስ አክባር እብ ድግማን። ውዛረት ዐድል ወራታት አብያት ፍርድ ለከስስ ህድግ ነዘመት። መዲነት ዐሰብ ክዳማት እጅትማዕየት እባ ገንሕ ህድጋ። እት ሙዴርየት ጋላ ነፍሒ ፍድኢት አጀኒት 78 ምን ምእት በጽሐ። ግብለት አፍሪቃ ዲፕሎማሲይን ናያ ምን እስራኤል ተአፈግር። ኡጋንዳ መነዕ አምሪካ እት ረአስ ዐዳ ክምሰል ኢሻቅለ አከደት። እት ጅምሁርየት ግብለት ሱዳን አልሀሽ ሸቃላት ወዴ። ሐይሳም መተቅብለትና አኽባር እብ ዓመት እትላ ቱማም ህሌና ወምስላ ታርፍ ለሀላ በራምጃትና ነሐድገኩም። ሽክረን።